ད་ས་ཨི་ཟུག་མོ་ཌརན་ཊའིམ་སི་ནང་ང་ཏང་ཨ་གར་ཨི་ཙོགས་སྤེ་ར་རིག་ག་ང་ཏང་ནོར་མལ་ཧེ་ཌེག་ཅིག་ཙོགས་ཤིག་ཡ་མགོ་ཚག་ཏང་ཅེས་ཤིག་ཙོགས་ཤིག་ཡ་ནོར་མལ་ང་ཏི་ཕི་ཟི་ཀལ་པེན་ཅིག་ཙོགས་ཤིག་ང་ཏང་ནོར་མལ་ལི་མ་ནེ་ན་ཏེ་ནེ་ཅི་ཏོང་ཞིག་སྐབས་སེ་བོར་ཤེས་ཤིག་ཁྲེལ་ཆ་ཞིག་ཙོགས་ཤིག་ང་ནེ་ན་ཏེ་ནེ་ཏེ་ནང་ནེ་ང་ཏང་བིང་ཅེས་པོ་ཙམ་ཞིག་ཨིམ་པོར་ཊེནཊ་ཨིན་ནོག། ཏེ་ནེ་དེ་རིང་ང་ཏང་ཨི་ཀ་ང་ཏང་ཌིས་ཊིང་གུইཤ་སི་པི་ཀར་སི་ང་ཏང་ལི་ཌར་ཤིབ་ནང་མེན་སི་ཊུ་རུ་ཨལ་ཧའི་ཇིན་ཉིས་ཀའི་ཀ་མོལ་ལ་མཛད་ཅེས་ཨིན་ནོག། ང་ཏང་ཞིབ་གསལ་མཛད་དེ། ཏེ་ནེ་དེ་རིང་ཨི་ཊོ་པིག་ཉིས་ཀ་ཁུར་ཏེ་ང་ཞི་ཀ་མཇལ་ཏེ་ཨིན། ཏེ་ནེ་ཨི་ཀོན་ཕ་རེན་སི་པོ་ང་ཡ་ཙ་པིག་སྔན་ལ་པ་ལ་མཛད་ཅེས་ཡོད་པིན། ཨིན་ནའང་ཙ་པིག་ཞིག་ང་ཡ་ཌི་ལེ་སྐྱོད་དེ་སོང་། ཏེ་ནེ་སུ་ནང་སུ་མན་ད་ལ་ཊའིམ་པོ་ཟོགས་མ་ཟོགས་ཏེ་ནེ་ཨིན་ནའང་དེ་རིང་ང་ཡ་ཅོ་ཅེས་སི་ཀ་ཐག་བཅད་ཏང་ནང་པོ་ཏེ་ནེ་ང་ཏང་མ་སྐྱིད་པའི་སྤེ་ར་བོ་དང་ཏེ་ནེ་ཨ་ཅ་ནག་ཅིག་ང་ཏང་33% རི་ཛར་ཝེ་ཤན་ཨ་ནའུན་སི་མེནཊ་པོ་གེ་ཛེཊ་ནང་སོང་། ཏེ་ནེ་ཏེ་ཕི་ཚང་མ་ཚང་མ་ལ་ལ་དྭགས་ཡོངས་སི་བུ་མོ་ཚང་མ་ལ་ཏེ་ནེ་ཀོང་གྲེ་ཅུ་ལེ་ཤན་ནང་བུམ་པ་རེ་ཞུ། ཞག་པོ་ཁེ་ཏེ་ན་ང་ཞེ་ང་ལ་ཅོ་ཅེས་ཡོད་པིན་ཡ་ལེ། ཀ་ཟུག་ང་ཏང་ངའི་ལི་ཌར་ཤིབ་ཨིན་འགྲོ་ཡ་ང་ཏང་ངའི་བུ་མོ་གུན་ནི་ང་ཏང་མེན་སི་ཊུ་རུ་ཨལ་ཧའི་ཇིན་ང་ཏང་ཨི་བི་ཀ་ང་ཏང་ངའི་མ་ཧྲན་ཏེ་ཙ་པིག་ཞིག་ཟོར་སལ་འོ་སོག་ཞུས་ཏེ་ཏེ་ནེ་ཀ་ཟུག་ང་ཏང་ངའི་ཚང་མ་ལ་ཐུགས་རྒྱུས་ཨིན་ནོག། ད་ང་ཏང་བུ་ཚ་ཞིག་གི་དུན་ལ་ཡ་ཀ་ལཱས་ཤིག་ན་ང་ཡི་སི་ཊུ་ཌེནཊ་ནང་མ་ཨ་ཟུག་སྐུལ་ཁག་མང་པོ་ནེ་བོ་ཏེ་ཡ་ལེ། ཏེ་ནེ་ང་ཞེ་ཏེའོ་ས་མ་རག་པ་ང་ཏང་ནང་ཅིག་ན་ཨིན་ནང་མིང་ཤིང་གུན་ནང་ཐུགས་རྒྱུས་སྐྱོར་དགོས་ཤེས་ཨི་མེན་སི་ཊུ་རུ་ཨལ་བི་སྐོར་ལ་ཡང་ང་ཏང་ངའི་སྐུལ་ལི་ནང་ཡོད་ན་ང་ཏང་ངའི་ཀ་ལཱས་སི་ང་ཏང་ངའི་ཀ་ལཱས་མེཊ་བུ་ཚ་གུན་ནང་ཐུགས་རྒྱུས་སྐྱོར་དགོས་ཤེས་པོ་མ་ཁག་ཅན་འདུག། ཀ་ཟུག་ཞུ་ན་ཀ་ཏོ་བུ་མོ་ནང་མ་ཧྲན་ཏེ་འོ་བརྒྱལ་བར་དོ་ཡོང་ཅེས་ཏེ་ནེ་ང་ཏང་ཁྲེལ་ཅེས་ནང་ད་ཏེ་བི་ཀ་ང་མང་པོ་ཞིག་མི་ཆ། ང་ཏང་ཏེ་བི་ཕི་ང་ཞེ་མཁས་པ་ང་ཞེ་ཨི་ཀ་བོ་ད་ཟ་ཏེ་ཡོད་ལེ། ཏེ་ནེ་ཁོང་ནི་ཕྱོགས་ནེ་མ་ཞིབ་གསལ་ན་ཉམ་པོ་ཞུ་ཡ་ཟ་ཅེས་ཨིན་ནོག། ཏེ་ནེ་ཏེ་ནང་ན་ཉམ་པོ་ཉམ་པོ་ང་ཏང་ཨི་དང་དེ་རིང་དུས་ལ་ད་ང་ཞེ་ལི་ཌར་ཤིབ་བི་ཀ་བུ་མོ་མ་གྲུམ་ཅོ་ཅེས་མ་བུ་མོ་ན་ཧ་གོ་ཏང་ཅེས་ཏེ་ནེ་བུ་མོ་ལི་ཌར་ཤིབ་བི་ཕྱོགས་ལའང་ང་ཏང་ཨི་ཟུག་ན་ང་ཏང་ཨི་པོ་ལི་ཊིག་སི་ནང་སྐྱོད་དགོས་ཤེས་པོ་ཙམ་ཞིག་ཁག་ཅན་འདུག། ང་ཏང་སྲིད་དི་ནང་ཞུ་མི་རོ་ལེ། སྲིད་དི་ནང་སྐྱོད་དགོས་ཤེས་པོ་བུ་མོ་མ་ཁག་ཅན་འདུག་བསམ་སྟེ་ཆེ་རིག་ཀ་ལཱས་ཀུན་མ་ང་ཡོད་དེ་ནོག། ཏེ་ནེ་ཏེ་ཀ་ལཱས་ཆེན་མོ་ན་ཧ་གོ་དགོས་ཤེས་པོ་མ་ཁག་ཅན་འདུག། ཀ་ཟུག་ང་ཏང་ཡུལ་གཞན་ཀ་ནེ་བུ་མོ་གུན་ང་ཏང་ཡོང་ཅེས་ཅན་ནི་ཕྲུ་གུན་ང་ཏང་ཡུལ་གཞན་ཀ་ནེ་ནོག། ཏེ་བི་ཕི་ང་ཞེ་བུ་མོ་མ་མང་པོ་བོ་ཏུ་བསྟན་འཛིན་སྒྲོལ་མ་ཏེ་ནེ་ང་ཏང་ཧེལཐ་ཀའུན་སི་ལར་ཏེ་ནེ་ཉེ་ཞ་ཚང་མ་ཐུགས་མཁྱེན་མཁྱེན་པ་ཨིན་ནོག། ཏེ་ནེ་འོ་ཙོགས་ལ་ཏེ་ནེ་མེ་རམ་ཀུན་མཛེས་སྒྲོལ་ཏེ་ནེ་ང་ཏང་མི་ཌི་ཡ་པ་ལྷན་རྒྱས་ལེ་ཏེ་ནེ་ཨོལ་མི་ཌི་ཡ་པེ་ཏེ་ནེ་ང་ཏང་བུ་མོའི་ནང་བུ་མོའི་ང་ཏང་དབུ་སྐྱོང་བཞུགས་ཏེ་ཡོད་དོ། ཏེ་ནེ་ཨོལ་ཨིན་ཌི་ཡ་རེ་ཌིའོ་ནེ་ཨོལ་ཨིན་ཌི་ཡ་རེ་ཌིའོ་ལས་ཁུངས་ནེ་སྐྱོད་ད་ཟ་ཏེ་འདུག། ཏེ་ནེ་ཆོ་རོལ་ལེ། ཏེ་ང་ཏང་ཨི་ཞུ་བ་ནང་ཉམ་པོ་མེན་སི་ཊུ་རུ་ཨལ་ཧེལཐ་ཨེན་ཧའི་ཇིན་བེ་ཀ་ཧ་ལ་ལེ་ཀ་བོ་ཞུས་སང་ལ། ངས་ཙ་པིག་ཞིག་གོ་མ་ཏེའོ་ང་ཏང་ལ་དམིགས་བསལ་ལེ་ཏེ་ནེ་སི་ཊུ་ཌེནཊ་ནང་མང་པོ་ཞིག་བཞུགས་ཏེ་འདུག། ད་ཏེའོ་ཞུ་ན་ཉམ་པོ་དེ་རིང་ཨིའུ་ཙོགས་སེ་གུ་རུབ་པེ་ན་ཏེ་ནེ་ང་ཏང་ཨ་མ་བུ་མོ་ཨ་ཅེ་ནོ་མོ་སུ་ཞིག་ཨིན་པ་ན་ཚང་མ་ལ་ཏེ་ནེ་མེན་སི་ཊུ་རེ་ཤན་པོ་ཧ་ལ་ལེ་ཆ་ཟ་ན་ཡ་ང་ཏང་ང་ཟླ་ཚན་ཅིག་ཡོང་བ་ན་ཉམ་པོ་ཀ་བོ་ང་ཏང་ལ་དྭགས་སི་ནང་རྩོག་པོ་ཞུ་བ་ཨོང་ལེ། རྩོག་པོ་ཞུ་ན་ཉམ་པོ་ཏེ་ནེ་ཚང་མའི་ཏུག་ཤིག་ག་ཏེ་ནེ་བསམ་པ་བོ་ཁོ་རང་ཏེའོ་ཡོང་འདུག། ཨི་བོ་ཁྲག་རྩོག་པོ་ཞིག་བིང་ཏེ་ནོག། བིང་བཏང་ན་ཁམས་སངས་ཆ་རག་ཟེར་ཁན་ཙོགས་སང་མ་མང་པོ་ཞིག་ཡོང་འདུག། ཏེ་ནེ་ཨི་ཁྲག་རྩོག་པོ་བོ་ཨིན་ན་ང་ཏང་ན་ས་མ་མང་པོའི་ནང་ཆ་ཉན་ཅེས་མ་ནོག། ཡ་ཨི་ཁྲག་པོ་ཨི་ཟུག་རྩོག་པོ་ཞིག་ཨིན་ནོག། ཧེ་ཨ་བ་ཨ་མ་ལེ་གུན་ལ་ཐོང་དགོས་ས་མ་ནོག། མིང་པོ་ཐོང་དགོས་ས་མ་ནོག། ཏེ་ནེ་མ་མང་པོ་སྡིག་པ་ཡོང་ང་ནོག་ཟེར་ཁན་ཙོགས་ཤིག་མ་ཚད་པའི་ཏེ་ནེ་ཏེ་ཟུག་ཤིག་ཡང་ཞུ་འདུག། གོ་མ་ཁེ་ཏེ་ནང་ཏེ་ནེ་ཟླ་ཚན་བོ་ཡ་རྩོག་པོ་བོ་ཏེ་ནེ་གོ་མ་བུ་ཚ་ཞིག་ག་ཡོང་ང་ཀྱག། ཏེ་ནེ་བུ་ཚ་བོ་མ་ནེ་ཅི་ཞུ་ཅན་ཟ་མེད་ཡོད་ཀྱག་ཧ་ལ་ལེ། ཏེ་ནེ་མེན་སིས་པོ་ཕན་ཕན་ཏིག་ཏིག་ཏན་ཆ་ན་བུ་མོ་ཞིག་ཐལ་བ་ཏ་བིན་ཏ་བིན་ཡོངས་པ་ཏེ་ནེ་དཀོན་མཆོག་གི་བུ་མོ་ཟ་ཅན་འདུག། ད་བུ་མོ་སལ་དགོས་སོག་ཞུ་ཀྱག། ཏེ་ད་ཏེ་ཙོགས་སེ་ཏེ་ནེ་ནམ་སྟོགས་ནང་ཨ་ཟུག་མ་མང་པོ་འདུག། ཏེ་ནེ་ཀ་བོ་ཞུ་ན་ཉམ་པོ་ཏེ་ནེ་བདེན་པ་ང་ཏང་རྙིང་པའི་ནང་ཏེ་ནེ་བདེན་པ་ང་རྩོག་པོ་ཞིག་ཨིན་ཀྱག། ད་ཨི་བའི་སྐོར་ལ་ཨ་མ་ལེ་ཞིག་གི་ནང་ཁྲོལ་ཏེ་དགེ་རྒན་མ་མང་པོ་ཞིག་ནང་ཏེ་ནེ་ང་ར་ཕྲུ་གུ་ནང་ཉམ་པོ་བའི་སྐོར་ལ་ཁྲོལ་ཏེ་སྤེ་ར་བཏང་ཉན་ན་མེ་རག་ཇུ་ཇུ་སྟན་འཛིན་ཧ་གོ་ཞིག་གཏོང་ཧེ་ཟེར་ཁན་ཙོགས་མ་མང་པོ་འདུག་ཧ་ལ་ལེ། ད་ཏེའོ་ཞུ་ན་ཏེ་ནེ་ད་ཏེ་ཟུག་ཞིག་ཡོད་ན་ནང་ཉམ་པོ་ཏེའོ་ཏེ་ནེ་འཇིགས་སྣང་ཆེན་མོ་ཞིག་ཏེའོ་གྱུར་ར་ཀྱག། ང་ཏང་གཟིགས་ཏེ་ཁྱེར་ན། གོ་མ་ཚང་མའི་སང་སྔུན་ལ་ང་ཏང་ཨི་མེན་སི་ཊུ་རེ་ཤན་བོ་ཁོ་རང་བོ་ཅི་ནོག་ཧ་ལ་ལེ། ཨིན་བོ་ཁོ་རང་ཅི་ནོག་ཟེར་ཁན་བོ་ང་ཏང་གུན་ལ་ཐུགས་རྒྱུས་ཤིག་ཡོང་དགོས་ཤེས་པོ་ཚང་མའི་སང་ཁག་ཅན་ཨིན་རག། ཅི་ཞུ་ན་ང་ཏང་དར་མའི་དུས་ཚོད་ཞུ་དུག་ཧ་ལེ། ཡང་ན་ང་ཏང་ཨེ་ཌོ་ལེ་སེནཊ་པི་རི་ཡོཌ་ཞུ་ནོག། ཡང་ And this is the opportunity and very important platform. And so I would only say that ང་ཏང་ཨི་ཀ་བཞུགས་སེ་ཡོད་ཁན་མེམ་བར་ལྷན་རྒྱས་ཚང་མ་ལ་ཉེ་ཞ་གུན་ནི་སོ་སའི་ཊི་ནང་བུ་མོ་གུན་ཚང་མ་ལ་པྲོ་མོཊ་ཅོ་ཟེར་སཔོརཊ་ཅོ་ཟེར། ཏེ་ནེ་ཚང་མ་ཉམ་པོ་སྐྱོད་དེ་ཆིག་སྒྲིལ་སྐྱོད་དེ་ ག་པོ་ལི་ཊི་ཀལ་པར་ཊི་སྟེན་ན་རང་རང་སྟེན་ཁན་ནི་པར་ཊི་སི་རེ་པི་རི་ཛེན་ཊེ་ཊིབ་ཚང་མ་ལ་ཨིན་ཌི་པེན་ཌེནཊ་ཡང་ཡོང་ཞུ་ཅེས་ཟེར་ཁོང་མོ། तो ངེ་ཅག་གུན་ནི་རེ་སི་པོན་སི་བི་ལི་ཊི་ཨིན་ནོག कि आप उसको सपोर्ट करें, प्रमोट करें, ཁོ་ཌིས་ཀ་རེཇ་མ་ཅོ། དེ་ནས་ and one more thing, བུ་མོ་གུན་ད་པོ་ལི་ཊིཀས་སི་ནང་ཡོང་ཟེར་ན་अब eight seats तो confirmed है, लड़कियां आएंगी। དེ་ eight seats ཧེ་ན, because it's a very big responsibility. ཟེར་ཅེས་ལ་མ་ལ་མོ་འདུག་ལེ། པོ་ལི་ཊིཀས་པོ་ལ་མོ་ཞིག་མི་རུག་ལ་ཟེར་ཅེས། མེ་ནད་ཅོ་ཅེས་ཡེ་ཛ་རུ་རི་ཧེ། ཚང་མ་ལ་ཅོ་དགོས་ས་ནོག and but ངའི་བསམ་པའི་ནང་ང་རང་པར་སོ་ནལ་བསམ་ཚུལ་ལ་བུ་མོ་གུན་ནི་ཀ་ད་ཨི་བོ་ཡོང་སེ་ནི་ཕ་ལ་བུ་མོ་གུན་ནི་ཀ་ཙ་པིག་ཞིག་ཇཇ་མེནཊ་པོ་མ་རེ་ཆ་ཤེས་ཅེས་ཙོགས་ཤིག་མཐོང་ང་ལ། མ་ཙ་པིག་ཇཇ་ཅོ་སྟངས་ནོག like, you know, magnifying glass में नीचे रख के ये कैसे काम करती है, ཀ་ཟུག་ཤིག་ཡ་ཅོ་འདུག་ཅི་ཟེར་འདུག་དེ་ཚང་མ་ཇཇ་ཅོ་ཅེས་ཨིན་ནོག So I'll say that I feel a little ང་ཙ་པིག་ཞིག་འཚབ་ས་ཡ། But I would say that བུ་མོ་གུན་ན་མ་ནི་འཚབ་དགོས་ས་མ་ནོག I also struggling, but ངེ་ཅག་གུན་ཚང་མ་སི་ཊྲ་གལ་བོ་ཛ་རུ་རི་ཧེ། And ཨི་སི་ཊྲ་གལ་བོ་ཅོས་སེ་ན་སྐད་ལ་ཡོང་དགོས་ཤེས་པོ་མ་ཁག་ཅན་འདུག་བུ་མོ་ཚང་མ་ལ་ཞུ་བ་ཨིན། ཨ་ནེ་ལེ་ཨ་ཅེ་ལེ་ཚང་མ་ལ་ངེ་ཅག་ཨེ་རི་ཡ་ན་སུ་བུ་མོ་སྐྱོད་ད་ཇུ་ཇུ་རོགས་ས་ཅིག་གཅིག་སྒྲིལ་སྐྱོད་དེ་བུ་མོ་གུན་ན་སྐད་ལ་མི་ཆོག Thank you very much. This is a, I'd like to encourage you, you know, because this shows that young women's leadership is not a dream anymore. It's feasible and it is doable now. So how is it doable? You'll have to boost your confidence. You'll have to become, the students will have to become leaders, for our future leaders from school, starting from school, in community, in every, you know, in every welfare, they'll have to take part. This is the way that you can only come up and, you know, lead in any other field. This is like a, you know, earlier used to, being born as a female was a taboo. But because of this, in a household, now people will be welcoming the female, you know, girls also, if they're born, and equally respecting as the male gender. Earlier, you know, in Haryana and all these people, people used to literally kill the female, there used to be a lot of fetal, this thing, genocides. But no more, no longer it will be, because of the 33%, it's a stepping stone for all of us. So I would like to encourage all the students to go to the schools, back to the schools, and to talk to each and every of your colleagues, your students, and tell them, you know, what is important of the leadership. You can become, once you are a leader in your school, eventually you can come up in politicals also. Isn't it so? So I would like to encourage each and every student, and thank you for coming once again. Thank you. མེན་སོ་སོའི་ནང་ང་ང་ཏང་ཕྱག་ལས་ན་མི་ན་ཚ་ང་ཏང་ཌི་པཱརޓ་མེནཊ་སོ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 ་ཡོད་དེ་ནོག། དེ་གུན་ནི་ནང་ང་ཏང་གོར་མེནཊ་ཨིན་འགྲོ་ཡ་པྲའི་ཝེཊ་ཨིན་འགྲོ་ཌི་པཱརޓ་མེནཊ་ཨ་ལག་ཨ་ལག་ཌི་པཱརޓ་མེནཊ་ཡོང་ནོག། དེ་བོ་ལིཌ་མཛད་མཁན་ཅིག་ཡང་ང་ཏང་དེ་བོ་ལ་ཌའི་རེག་ཊར་ཟེར་ཨིན་ནམ་པྲེ་སི་ཌེནཊ་ཟེར་ཨིན་ནམ་དེ་ནས་ཅེར་པར་སན་ཟེར་ཨིན་ནམ་དེ་ནས་ལིཌ་མཛད་ད་ནོག། དེ་ནས་དེ་བས་ན་དེ་གུན་ཁྱེད་རང་ལིཌ་ང་ཏང་དེ་ནས་ཀོ་ལི་ཊི་ཞིག་ལ་གཟིགས་ཏེ་ང་ཏང་ཚང་མ་བསྟུན་ཏེ་ང་ཏང་གྱེན་ལ་ཕིང་མཁན་ཅིག་ལ་དེ་ནས་ང་ཏང་ལི་ཌར་ཞུ་ནོག། དེ་བོ་ང་ཏང་དེ་བོ་ཚང་མའི་ནང་ལ་དེ་ནས་ང་ཏང་ཨི་ཀ་སྐྱོད་མཁན་ད་ཚང་མ་ལི་ཌར་ཞུ་ཟེར་ར་ལེ། དེ་བོ་མ་གར་ང་ཏང་དེ་བོ་སམ་རག་གི་ལི་ཌར་གུན་ནི་ནང་དག་ས་ང་ལ་ཞུས་མཁན་གུན་ནི་མོལས་ང་ཏང་ཁྱེད་དེ་ར་བདེན་པའི་ཞབས་ཏོག་ཞུ་ཅེས་སི་ཐུགས་བསམ་ཅིག་ན་མཉམ་པོ་ང་ཏང་མི་ཨིན་པ་ནེ་ཕར་ལ་མི་ཞིག་ག་སྐྱེས་པ་ནེ་ཕར་ལ་ང་ཏང་ཚང་མས་ལི་ཌར་ཅིག་པེ་མན་ཨམ་ང་ཏང་མི་བེ་ཁྱེད་དེ་རང་མི་བེ་ན་དེ་ན་ཀོ་ལི་ཊི་ཡོད་དེ་ནོག་ཁ་ལ་ལེ། སེམས་ཤན་ཅིག་ག་མེད་ཀྱག། མི་ཞིག་ག་དེ་བོ་ཡོད་ཀྱག། ང་ཏང་གཅིག་ནང་གཅིག་ག་ཞབས་ཏོག་ཞུ་ཅིག་ང་ཏང་གཞན་མའི་བསམ་པ་སལ་ཉན་ཅེས་ཞིག་ག་མི་ཞིག་ན་དེ་ཀོ་ལི་ཊི་ཡོད་ཀྱག། དེ་སོང་པ་སང་ན་མཉམ་པོ་གཞན་མའི་བསམ་པ་བོ་ཐུགས་བསམ་བོ་སལ་ཉན་ན་མཉམ་པོ་ངའི་བསམ་པ་དེ་བོ་ཚང་མ་ཁྱེད་དེ་རང་དེ་ནས་དེ་བོ་ལི་ཌར་སི་ཀོ་ལི་ཊི་ཚང་མས་ཅོ་ཡ་ཉན་ཅེས་ཞིག་ག་ཙོགས་ཤིག་བསམ་ད་ཡ་ལེ། དེ་ནས་མི་ནང་ང་ཁྱེད་དེ་རང་ལི་ཌར་གུན་ནི་ནང་དེ་ནང་ཡང་དེ་ནས་གཞན་མའི་བསམ་པ་ཐུགས་བསམ་སལ་ཉན་ཅེས་གཞན་མའི་པྲོབ་ལེམ་པ་ཏ་ཞིག་ཡོད་དགོས་ཤེས་ཅི་ཕི་ཡ་ཨིན་ནོག་ཅི་ང་ཏང་དེ་གུན་ཁྱེད་དེ་རང་ང་ཏང་ཅི་ཅི་ན་ང་ཏང་སྤྱི་ཚོགས་སི་ནང་ང་ཁྱེད་དེ་རང་ང་ཏང་པྲོབ་ལེམ་ང་ཏང་སོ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 ་ཡོང་ང་ནོག། དེ་ནས་དེ་གུན་ཁྱེད་དེ་རང་ང་ཏང་སོལ་ཅོ་ཉན་ཅེས་དེ་བོ་སོལ་ཅོ་ཅེས་སི་ཅི་ཞིག་འདུག། དེ་ནས་དེ་གུན་ཁྱེད་དེ་རང་ཚང་མ་ཁྲིད་དེ་འགྲུལ་ཅེས་པོ་ལ་དེ་བོ་ལ་ངའི་ལི་ཌར་སི་བསམ་ཅེས། ཏེ་ནེ་དེ་རིང་ཞག་གི་ང་ཏང་ཨ་ཅེ་ནོ་མོ་ཚང་མའི་ཡང་ནེ་ཚང་མའི་སང་ང་ཏང་དགུང་ལོ་ཤོད་ཁན་ཨ་ནེ་ལེ་ཅོ་ཅོ་ཨ་ནེ་ཅོ་ཅོ་ལེ། ཏེ་ན་ཙོགས་ལ་ང་ཏང་ཏེ་ནེ་ང་ཏང་ཆོས་ལུགས་ཚང་ཀའི་པྲེ་སི་ཌེནཊ། ཏེ་ནེ་བསྟན་འཛིན་ལེ་ཨེ་ཛ་ཨེ་ཀའུན་སི་ལར། ཏེ་ནེ་ང་ཏང་པར་ཊི་ཚང་ཀའི་པྲེ་སི་ཌེནཊ་ཚང་པོ། ཏེ་ན་ཙོགས་ལ་སྐུལ་ཚང་མ་ནེ་སྐྱོད་ཁན་ནི་ང་ཏང་ཊི་ཅར་སི་ཡ་ང་ཏང་སི་ཊུ་ཌེནཊ་ཚང་མ་ཉེ་ཞ་ཚང་མ། ཏེ་ནེ་ང་ཏང་མདང་ང་ཏང་བུ་མོ་ནེ་རི་ཛར་ཝེ་ཤན་ 33% རི་ཛར་ཝེ་ཤན་བོ་ང་ཏང་ཐོབ་ཅེས་པའི་ཀ་ངས་ཉེ་ཞ་ཚང་མ་ལ་བཀྲ་ཤིས་བདེ་ལེགས་མུ་བ་རིག་ཞུ། ཏེ་ནེ་ད་ང་ཏང་ཚང་མ་ཧ་གོ་ཟ་ད་ནོག་ད་ནི་ང་ཏང་ཨི་ 33% རི་ཛར་ཝེ་ཤན་ཏེ་དབང་ཆ་ཐོབ་ཅེས་པའི་ཀ་ནེ་ང་ཏང་ལ་དྭགས་སི་ལེན་ཌ་སྐེབ་པའི་ནང་པོ་ལི་ཊི་ཀལ་ང་ཏང་ཨ་ཟུག་པའི་ནང་བུ་མོ་གུན་ནི་པར་ཊི་སི་པེ་ཤན་པའི་ནང་མ་ཤིན་ཏེ་ཕ་རག་ཆ་ཅེས་ཟེར་ནོག། ཅི་ཟེར་ན་ང་ཏང་ཇ་ག་བོ་ང་ཏང་ཨེ་ཟེ་ཨིན་ན་ཟུག་ད་ང་ཏང་ཇ་ག་བོ་རྒྱ་གར་རི་ནང་ང་ཏང་ཚང་མའི་སང་ཌིས་ཊྲིཀ་ཆེན་མོ་ཨིན་ནོག། མ་གར་པོ་པུ་ལེ་ཤན་བོ་མི་གྲངས་ཀ་བོ་ཉུང་ཡོད་དེ་ནོག། གྲངས་ཀ་ཉུང་ཡོད་ཅེས་པའི་ཀ་ཏེ་ནེ་ངའི་བསམ་པའི་ནང་ཏེ་ནེ་དེ་རིང་ཚུགས་པ་ང་ཏང་ཨེ་ཟུག་ཅིག་ལོ་ཕ་ལན་ཅིག་ང་ཏང་ཨི་ཝེ་སེ་བི་ཨིན་ན་ལོ་སྟག་སྟེ་ཁོང་ང་ཨིན་ན་ད་ལོའི་སྔན་མའི་ལོའི་ནང་མ་ནེ་ང་ཏང་ཨི་བུ་མོ་ནི་རི་ཛར་ཝེ་ཤན་བོ་པར་ལི་མེནཊ་ནང་པཱས་མ་སོང་། ཏེ་ནེ་ཐོབ་སྟེ་ང་ཏང་ལོའི་གང་མ་གོར་ཀ་བའི་ནང་ང་ཏང་ལ་དྭགས་ལ་ཨི་རི་ཛར་ཝེ་ཤན་བོ་ང་ཏང་ཐོབ། དང་ང་ཏང་ནོ་ཊི་ཕི་ཀེ་ཤན་ལེབ། ཏེ་ནེ་རེ་བ་ཏེ་ན་འོ་ཅན་ང་ཏང་ཨིན་ན་ཡོང་ཅེས་ཤ་ནེ་ང་ཏང་འདེམས་བསྐོ་བའི་ནང་ང་ཏང་ཨིན་ན་ང་ཏང་ད་དང་ཧེ་སབ་ཅོ་ཀ་ནེ་ཧེ་སབ་ནེ་བུ་མོ་བརྒྱད་པོ་ང་ཏང་ལེབ་གོས་ཟེར་ཁན་བོ་ང་ཏང་ཏེ་ན་འོ་ང་ཏང་རེ་བ་འོ་ཏེ་ན་ནོག་བརྒྱད་ལ་ད་ལོ་ང་ཏང་ཨིན་ན་ཡོང་ཅེས་ཤ་ནེ་འདེམས་བསྐོའི་ནང་ང་ཏང་བུ་མོ་ལ་སྐབས་ཐོབ་ཅེས་སི་རེ་བ་འོ་ང་ཏང་བོར་ཨིན། འོ་ང་ཏང་ཏེ་ན་འོ་ཞུ་བ་ཕུལ་ཨིན། ང་ཏང་ཧིལ་ཀོན་སིལ་ནང་ང་ཏང་ཡང་ UT ཨེཌ་མི་ནིས་ཊྲེ་ཤན་ནང་ཏེ་ན་ཙོགས་ལ་ང་ཏང་གོ་ཝར་མེནཊ་ཨོཕ་ཨིན་ཌི་ཡ་གི་ཙམ་ཞིག་མགྱོགས་པ་ཨིན་ན་ང་ཏང་སེན་ཊྲལ་གོ་ཝར་མེནཊ་ནེ་གེ་ཛེཊ་ནང་ཨེན་ཊྲི་ཅོས་ཏེ་ནོ་ཊི་ཕི་ཀེ་ཤན་ཨི་ཀ་ལེབ་སྟེ་ LHDC ཨེཀྚ་པའི་ནང་ང་ཏང་ཨི་བོ་ཆུད་བཅུག་སྟེ་ཏེ་ནེ་ང་ཏང་ཨི་དབང་ཆ་བོ་ཐོབ་ཨིན། ཏེ་ནེ་ སྒང་པའི་ཨ་ཅེ་ནོ་མོ་ཚང་མའི་འབད་བརྩོན་ཅིག་གི་གྲུབ་འབྲས་ཤིག་ཚུར་ལ་ང་ཏང་ཚང་མ་ཐོབ་སྟེ་ཨིན་ནོག། ཏེ་ནེ་ཡང་སྐྱར་ལན་ཅིག་ཚང་མ་ལ་བཀྲ་ཤིས་བདེ་ལེགས་མུ་བ་རིག། ཏེ་ནེ་ང་ཏང་ཚང་མའི་ཕྱོགས་ནེ་གཞུང་གོ་ཝར་མེནཊ་ལ་གོ་ཝར་མེནཊ་ཨོཕ་ཨིན་ཌི་ཡ་ང་ཏང་ཚང་མའི་ཕྱོགས་ནེ་ཐུགས་རྗེ་ཆེ་ཞུ། དེ་རིང་ཨི་ཨི་ཝེནཊ་པོ་ཧ་ལ་ཨི་མཛད་སྒོ་བོ་ཀ་བའི་ནང་ང་ཏང་འགོ་ཁྲིད་ཞུ་ནང་རིག་ཡང་འགོ་སྐྱོང་ཞུ་ནང་རིག་ཡང་ལི་ཌར་ཤིབ་ཏེའོ་ནང་མཉམ་པོ་ང་ཏང་ཁམས་བདེ་སྐོར་ལ་ཧ་ལ་མེན་སུ་རེ་ཤན་སྐོར་ལ་ང་ཏང་མཁན་པོ་བཟང་པོ་ཚང་མའི་བཟང་མོ་ཚང་མའི་ཞུ་ན་མ་ཞིབ་གསལ་མཉམ་པོ་མོལས། ཏེ་ནེ་ང་ཏང་ཏེ་ནེ་ཏེ་བས་ན་ངས་ཏེའོ་ཞུ་ཅེས་རག། ང་ཏང་ཐོ་རེ་ཡོང་ཅེས་ཅན་ནི་ཧྲི་དི་ནང་ང་ཏང་ཅི་ཅི་ཞིག་ན་ང་ཏང་བསམ་པ་སལ་དགོས་ཤེས་རག། ཡང་ཅི་ཅི་ཞིག་ན་ང་ཏང་རྒྱུ་ཆ་ཁྱོང་དགོས་ཤེས་འདུག། ཏེ་ནེ་ང་ཏང་ཀ་ཟུག་ཞིག་ཡོང་དགོས་ཤེས་འདུག་ཅེས་ཀ་བོ་ང་ཏང་ཚང་མས་ཞིབ་གསལ་མཛད་དེ་ཉན་ན་མཛད། ཏེ་ནེ་ཐུགས་རྗེ་ཆེ། ཡང་ཨིན་ན་ཚང་མའི་སང་ལ་ངས་གཞོན་ནུ་བུ་མོ་གུན་ལ་ཞུ་ཐོ་རེ་ཡོང་ཅེས་ཅན་ནི་ན་ཉེ་ཞ་ཚང་མ་བཞེངས་ཤེས་ཨིན་ནོག། ཏེ་ནེ་ཨི་གེ་དར་རིང་བོ་མན་པ་ཨི་བོ་ད་ང་ཡ་ཆོས་ཚོགས་ཚང་ཀའི་ཧན་ལ་ཅོ་ཅེས་སི་ང་ཞའི་དམིགས་གཞི་ཞིག་ཡོད་པིན། ད་ཐོ་རེ་ང་ཏང་ཨི་བོ་ང་ཏང་དག་ས་ཨི་ཟུ་ང་ཏང་ཨི་ཟུ་ཀའུན་སིལ་ནང་ང་ཏང་ཨ་མེན་ཌ་མེནཊ་ཨེཀྚ་པའི་ནང་ང་ཏང་ཐོ་རེ་ཀའུན་སིལ་ནང་ཆ་ཅིག་ནང་ང་ཏང་ཚང་མ་འཛོམས་ཏེ་ཨིན་ན་ཨ་ཅེ་ནོ་ཚང་མ་འཛོམས་ཏེ་ང་ཏང་ཨི་ཙམ་ཆེ་ཆེ་རྒྱ་རྒྱ་ཞིག་ནང་ང་ཏང་སེ་ལི་བྲེ་ཊ་མཛད་ཅེས་ཨིན་ནོག། ཏེ་ནེ་ཡང་ཏེ་ནེ་ཨི་པྲོ་གྲམ་བོ་ཧ་ལ་ནི་ང་ཅི་ཞིག་ཚོར་ང་ཏང་ལགས་སི་ན་ཞུ་ཅེས་ཤིག་ཡོང་ཅེས་མ་ན་ཨི་དེ་རིང་ང་ཏང་ཨི་མཛད་སྒོ་བོ་ང་ཏང་རྟགས་ཅན་ཅིག་རྟེན་འབྲེལ་ཅན་ཅིག་སྐྱོད་ས་མ་རག་ངས་ཡ་ལེ་ཨི་མཛད་ཅེས་པོ་སྐྱོད་ད། ཏེ་ནེ་ཐུགས་རྗེ་ཆེ་བོ་ཞུས་སམ་ཧ་ལ་ངས་ཤུ་རུ་ངས་ང་ཏང་ཤེར་ཅིག་ཀ་ན་ཡང་མ་ཧ་བ་ར་གཉིས་གསུམ་ཅིག་ནག་པོ་ཞུན་ཀ་བའི་ཀ་ནེ་ངས་བུ་མོ་ལ་མོ་ཊི་ཝེ་ཤན་ཡང་ཆེན་སྤོབས་པ་ཡང་ཆེན་ས་མ་རག་ང་ར་མུ་ལ་ཧི་ཛ་ཕར་མ་ཡི་ཨབ་ལོག་གི་ས་ན་ཟ་དེ། कि सीढ़ियाँ उन्हें मुबारक जिन्हें छत तक जाना है, कि सीढ़ियाँ उन्हें मुबारक जिन्हें छत तक जाना है। हर सन ज़दे या। अपनी मंजिल तो आसमां है, अपनी मंजिल तो आसमां है, रास्ता अब हमें खुद बनाना है, अब रास्ता हमें खुद बनाना है। कुत्ता ཞུ་མི་རུ་आवारा कुत्ती ཞིག་སན་མ་སན་སན་ན་དེ་ན་ཙོགས་ལ་ཞུ་དེ་ ऊंट पहाड़ के नीचे, ऊंटनी पहाड़ के नीचे མ་སུ་ཡང་ཞུ་མི་རུ་ཞུ་རེ་ང་ཏང་ཞུ་ད། དེ་ན་ཙོགས་ལ་ངས་སློབ་གྲྭ་ཁང་ཀུན་ལ་པ་ནིཤ་མེན་ཊ་ཕྲུ་གུ་ལ་བཏང་ཟ་ནེ་ཅ་མོ་ཅོ་ཅོ་མིག་ཅོ་ཅོ་ད། ཅ་མོ་ཅོ་ཅོ་དེ་ཙོགས་ལ་ཡ་ཚང་ལ་ཡ་ང་ཏང་ཡོད་ཅ་མི་ར་ཕི་ཏོག་ཁོ་རིན་འདུག་ན་ आवारा सांड की तरह ཧ་ལ་ལེ་घूमते रहना ཞུ་མི་ར་ལ་ང་ཏང་ सांडनी की तरह ཟེར་ཏེ་མ་རུ་ས་ལ་ལེ། དེ་བོ་ན་ཉོག་པོ་ཡང་ཨི་ཟུག་ཅིག་ཅིག་ཡ་ལེ། बंदर क्या जाने अदरक की स्वाद ཞུ་མི་ར་बंदर ཡ་མ་རུ་ས་ས་ལ་ལེ། དེ་བོ་ན་ཅིག་ཅིག་ཡང་ माँ के पैरों तले जन्नत होती है། དེ་ང་ཏང་བུ་མོ་མ་འདྲ་ལེ། དེ་ནས་ཡ་ལེ་ཡང་ཅི་ཞིག་ཞུ་ཅེས་ཟེར་ན་बाप माँ མ་ནི་ཞུ་མི་ར་माँ बाप ཞུ་མི་ར་ཡང་ང་ཏང་གོ་མི་ར་ལེ། དེ་ན་ཙོགས་ལ་ང་ཏང་རྒྱ་གར་ཨ་མ་ཞུ་མི་ར་རྒྱ་གར་ཨ་བ་ཞུ་ར། ད་ངས་ཟེར་བ་ཚང་མ་ཙ་པིག་ཞིག་ཅུབ་ཅ་དེ་ཅུག་པ་ཙ་པིག་ཞིག་ཧ་བབ་ཞིག་ཧ་ལ་ལེ། ང་ཏང་ཚང་མ་འོ་ཅེས་པ་ང་ཏང་ཚང་མ་ཁམས་སྡེ་ཕེག་སེ་ཡ་ལི་ཕེག་གི་ནོག་ཞུས་པ་ངས་དེའོ། དེ་ནས་ལི་ཌར་ཤིབ་པོ་གང་ཞིག་ we are women ཧ་ལ་ who has ཡ་ལེ། Money in pocket ལེ། Knowledge in mind ལེ། ཤོ་ད་ kindness in heart ལེ། ཤོ་ད་ confidence on face ལེ། ཤོ་ད་ responsibility in soul ལེ། ཤོ་ད་དེ་ནས་ངས་བསམ་མ་ར་ང་ཏང་ཐོ་རེ་ཡོང་ཅེས་ཅ་ནས་ཨི་ཟུག་གུན་ཨིན་ད་ཙོགས་རེ་ངས་བསམ་མ་ར་ཡ་ལེ། ཤོ་དེ་ནས་དུས་མང་པོ་ཞིག་མ་ནེ་ན་ཧ་ལ་ཡང་སློབ་གྲྭ་ཁང་སློབ་ཕྲུག་ཀུན་ལོག་ཅེས་ནོག། ངས་ཉེ་ཞ་ཚང་མའི་དུས་རིང་ཅན་པོ་མ་ནེ་ན་ངས་དེ་རིང་གཟབ་རྒྱས་ང་ཏང་ honorable nominated councillors སྐུ་མདུན་ལ་ཡི་ག་རང་དུས་རིང་ཅན་པོའི་ནང་དུས་ཕིང་ཅེས་ལ་ངས་ཐུགས་རྗེ་ཆེ་ཞུ། དེ་བོ་ན་ང་ཏང་ཨ་བི་ཅོ་ཅོ་ལེ་ཚང་མའི་སང་སྐུ་ནར་སྐྱོད་མཁན་ཌིས་ཊྲིཀ་ཨ་ཝར་ཌ་ནམས་མཁན་ཡི་ག་རང་དུས་རིང་ཅན་པོའི་ནང་ནས་དུས་ཕིངས་ལེ་ག་སྐྱོད་ཅེས་པ་ང་ཡ་ཆོས་ཚོགས་ཚང་མའི་ཆོས་ནས་སྙིང་ཐག་པ་ནས་ཐུགས་རྗེ་ཆེ། ཤོ་ད་ལེ། དེ་ནས་འཕྲིན་ལས་ཨང་མོ་ཧ་ལ་མན་ཀུན་མཛེས་སྒྲོལ་མ་ Vice President Ladakh Buddhist Association ཉེ་རང་ཀ་ཕེབས་ཤེས་པ་སྙིང་ཐག་པ་ནས་ཐུགས་རྗེ་ཆེ། བསྟན་འཛིན་སྒྲོལ་མ་ལེ་ medical councillor ཉེ་རང་མ་རྒྱས་པ་ཚང་མ་ཨི་ཟུག་མོལས། ཉེ་རང་སྙིང་ཐག་པ་ནས་ང་ཞ་ཚང་མའི་ཕྱོགས་ནས་ཐུགས་རྗེ་ཆེ། Bharatiya Janata Party Mahila Morcha ང་ཏང་ state president ཧ་ལ་ལེ་རིན་ཆེན་སྒྲོལ་དཀར་ལེ་ཉེ་རང་ཐུགས་རྗེ་ཆེ། རང་དུས་རིང་ཅན་པོའི་ནང་ནས་དུས་ཕིངས་ཏེ་སྐྱོད་ཅེས་ལ། ཀོང་རེས་པར་ཊི་ཧ་ལ་བུ་མོ་ནས་དབུ་སྐྱོང་ང་ཏང་མེམ་བསྟན་འཛིན་སྒྲོལ་དཀར་ལེ་སྙིང་ཐག་པ་ནས་ང་ཞ་ཚང་མའི་ཕྱོགས་ནས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡ་ལེ། དེ་ནས་ Women Alliance སྐབས་ཀུན་བཟང་ལེ་སྐྱོད་དེ་འདུག། ཉེ་རང་ཐུགས་རྗེ་ཆེ་ཡི་ག་ཞུ་ཧ་ལ་ལེ། མེམ་ཆོས་སྒྲོན་ལེ་ནང་མེམ་ཆོས་སྒྲོན་ལེ་ཡིས་ཀ་ལ་ཐུགས་རྗེ།